ຄຸນຢາກພົບຈຸດບົກພ່ອງໃນຊີວິດຂອງຄຸນ ເພື່ອທີ່ຈະຫາທາງແກ້ໄຂ, ແຕ່ຄຸນໄມ່ຮູ້ວ່າ ອະໄລຄືສິ່ງກັ້ນຂວາງລະຫວ່າງຕົວຂອງຄຸນກັບຄວາມກ້າວໜ້າທີ່ຄຸນຕ້ອງການ. ອາດເພາະເຜລີລືມໄປວ່າ ການຈະທຳໃນສິ່ງທີ່ຕົນເອງມີຄວາມສຸກ ແລະ ກ້າວເດີນໄປຂ້າງໜ້າໃນທາງທີ່ເຮົາປາດຖະໜານັ້ນ ໄມ່ໄດ້ກ່ຽວກັບຄົນອື່ນ. ຕົວເຮົາເອງຕ່າງຫາກເປັນຜູ້ກຳນົດຊະຕາຊີວິດຂອງເຮົາເອງ. ຖ້າເຮົາຍັງທຳອະໄລຢູ່ແບບເດີມໆ, ຜົນທີ່ໄດ້ຮັບມັນກໍຍັງຄົງອອກມາແບບເດີມໆ. ແລະ ເພື່ອໃຫ້ເກີດການປ່ຽນແປງ ໂດຍຫວັງວ່າຜົນທີ່ໄດ້ຮັບມັນຈະດີກວ່າເດີມນັ້ນ, ການຈະທຳໃນສິ່ງນີ້ໄດ້, ຄຸນຈະຕ້ອງໄມ່ເປັນຄົນລັງເລ ແລະ ຕ້ອງໄມ່ເປັນຄົນເລັ່ງຮ້ອນ. ກຳລັງວັງຊາກັບຄວາມທະເຍີທະຍານຕ້ອງມີຄວາມສຳພັນກັນຄ່ະ, ຈຶ່ງຈະສາມາດເຕີມເຕັມຈຸດອ່ອນ, ຂະຈັດຈຸດບົກພ່ອງ ແລະ ນຳໄປສູ່ຄວາມກ້າວໜ້າ. ການປ່ຽນແປງບາງສິ່ງບາງຢ່າງໃນວັນນີ້ໄປພຽງນິດດຽວ ອາດປ່ຽນສ່ວນທີ່ເຫຼືອຂອງຊີວິດໄປຢ່າງມະຫາສານເລີຍລະຄ່ະ. ແຕ່ຫາກໄມ່ມີຄວາມມຸ່ງໝັ້ນທີ່ຈະປະສົບຜົນສຳເລັດ, ຊີວິດກໍອາດຈະໄປໄມ່ເຖິງເປົ້າໝາຍ ຫຼື ໄມ່ຮູ້ວ່າເປົ້າໝາຍຂອງຊີວິດຄືອະໄລ, ທຳໃຫ້ຄຸນໃຊ້ຊີວິດສັບສົນວົນວຽນໄປໄມ່ເຖິງໄຫນ. ດັ່ງນັ້ນ, ເຮົາຄວນຮຽນຮູ້ເຖິງຄຸນຄ່າຂອງຕົວເອງ ແລະ ມີຄວາມເຊື່ອໝັ້ນໃນຄວາມສາມາດຂອງຕົນເອງ. ສຳລັບຄົນທີ່ຮູ້ຈັກຕົນເອງ ແລະ ໃຊ້ຕົນເອງເປັນ, ເປົ້າໝາຍຊີວິດຈະໃຫ້ທິດທາງ, ຄວາມໃຝ່ຝັນ ແລະ ແຮງບັນດານໃຈຈະໃຫ້ພະລັງຄ່ະ. ມີສອງຢ່າງນີ້, ເຮົາຈະໄປທີ່ໄຫນກໍໄດ້ຈາກທີ່ນີ້, ໂດຍໃຊ້ແຜນທີ່ ແລະ ເຂັມທິດຂອງຊີວິດຊ່ວຍເຫຼືອ. ແຕ່ທີ່ສຳຄັນທີ່ສຸດກໍຄື ເຮົາຕ້ອງແນ່ໃຈໄດ້ວ່າ ຕອນນີ້ເຮົາຢູ່ທີ່ນີ້, ຊຶ່ງໝາຍເຖິງວ່າ ຮູ້ວ່າບຸກຄະລິກະພາບຂອງຄຸນທີ່ແທ້ຈິງນັ້ນເປັນເຊັ່ນໃດ, ຈະໄດ້ເລີ່ມການປ່ຽນແປງຈາກຈຸດທີ່ຖືກຕ້ອງ. ຄຸນສາມາດຄິດທີ່ຈະເຊື່ອຫຼືໄມ່ເຊື່ອເລື່ອງໃດໆກໍຕາມ ແລ້ວແຕ່ຄຸນຈະເລືອກ. ແຕ່ໃນຄວາມເປັນຈິງນັ້ນ, ຄວາມເຊື່ອທີ່ຝັງຢູ່ໃນຫົວເຮົາຕ່າງຫາກ ທີ່ຈະເປັນຕົວຄວບຄຸມຄວາມຄິດຂອງເຮົາທັງໝົດ. ຄວາມເຊື່ອບາງຄັ້ງສາມາດທຳໃຫ້ຄົນຍ້າຍຂຸນເຂົາ, ແຕ່ບາງຄັ້ງອາດທຳໃຫ້ຄົນໄມ່ສາມາດກ້າວຂ້າມກອງດິນເລັກໆໄປ. ຄວາມຄິດຕຣິຕຣອງມາກໄປ ອາດປ່ຽນກອງດິນເລັກໆໃຫ້ເປັນຂຸນເຂົາໄດ້. ແຕ່ເມື່ອມີຄວາມໝັ້ນໃຈ, ກໍອາດຈະມອງເຫັນຂຸນເຂົາເປັນແຄ່ກອງດິນເລັກໆ. ຫຼັກຂອງການແປປ່ຽນເພື່ອການປ່ຽນແປງກໍຄື ການປ່ຽນແປງໄມ່ໄດ້ເປັນສິ່ງທີ່ຮັບປະກັນວ່າເຮົາຈະດີຂຶ້ນ, ແຕ່ເຮົາຄົງໄມ່ດີຂຶ້ນກວ່າເດີມໄດ້ແນ່ ຖ້າເຮົາໄມ່ປ່ຽນແປງອະໄລເລີຍ. ແລະ ຈະໄມ່ມີໃຄມາປ່ຽນຄວາມຄິດເຮົາໄດ້ ຖ້າເຈົ້າຕົວໄມ່ຢາກປ່ຽນ. ຄວາມເຊື່ອເປັນຄວາມຮູ້ສຶກທີ່ບໍລິສຸດ, ໄມ່ໃຊ່ການຫຼອກຕົວເອງນະຄະ. ຄວາມເຊື່ອຢ່າງຈິງຈັງດ້ວຍຄວາມໝັ້ນໃຈ ອາດມີທັງຖືກ ແລະ ຜິດ, ແລ້ວແຕ່ຄຸນຈະເລືອກ. ຢ່າແປກໃຈຖ້າຊີວິດໄມ່ປະສົບຄວາມສຳເລັດ, ເພາະຊ່ວງຊີວິດທີ່ຜ່ານມາ ເຮົາອາດເຊື່ອຜິດໆມາໂດຍຕະຫຼອດ. ຄົນປ່ຽນຄວາມເຊື່ອໄດ້ພາຍໃນວິນາທີດຽວ ຖ້າໄດ້ຟັງ ແລະ ຍອມຮັບຄົນທີ່ມີເຫດຜົນທີ່ດີກວ່າ. ນັ້ນຄືການເກີດສັດທາ. ເຮົາຈະໄມ່ຕ້ອງລໍໃຫ້ເຖິງພລຸ້ງນີ້, ໄມ່ຕ້ອງໃຊ້ເວລາອີກສັກ 2 ເຖິງ 3 ນາທີ ຖ້າຄຸນເກີດສັດທາ. ຄຸນກໍພ້ອມທີ່ຈະປ່ຽນຕົວເອງ ແລະ ທຸກສິ່ງທຸກຢ່າງໃນທັນທີເລີຍເຊັ່ນກັນ. ວິທີການມອງໂລກຂອງຄຸນຈະກໍ່ໃຫ້ເກີດທິດຖິ. ເມື່ອມັນມີມາກພໍ ແລະ ຝັງຮາກລົງລຶກພໍ ຈະກໍ່ເກີດເປັນຄວາມໝັ້ນໃຈ ຈົນກາຍເປັນສັດທາພຽງພໍທີ່ຄຸນຈະໄມ່ຍອມປ່ຽນແປງ. ຂໍຢ່າຜິດພາດໃນການກໍ່ສັດທາໃຫ້ເກີດຂຶ້ນໃນໃຈ. ມະນຸດເຮົາທຸກຄົນມີສິດທີ່ຈະເລືອກທາງເດີນຂອງຕົວເອງ, ແຕ່ທີ່ເລືອກມາກໍມັກຈະຜິດບ່ອຍໆ. ເມື່ອເຜລີຕົວທີໄຣ, ເຮົາມັກຢາກຈະປ່ຽນຄົນອື່ນ, ແຕ່ການຄິດປ່ຽນແປງຄົນອື່ນນັ້ນເປັນເລື່ອງຍາກ ແລະ ອາດເປັນໄປໄມ່ໄດ້ຄ່ະ. ເພາະຄົນທຸກຄົນມີອັດຕາ, ໄມ່ປ່ຽນແປງເພື່ອໃຄງ່າຍໆ. ແຕ່ການຄິດປ່ຽນແປງຕົວເອງທຳໄດ້ງ່າຍກວ່າ. ການປ່ຽນແປງຕົວເອງໄມ່ທຳໃຫ້ໃຄເດືອດຮ້ອນ ແລະ ທີ່ສຳຄັນທີ່ສຸດ ຄືເຮົາຕ້ອງທຳສິ່ງທີ່ເຮົາຢາກໃຫ້ຄົນອື່ນປັບປຸງຄ່ະ. ຕາມປົກກະຕິແລ້ວ, ການທີ່ຄົນເຮົາມີຄວາມຮູ້ສຶກທີ່ຕ້ອງການປ່ຽນແປງ ກໍມັກຈະເກີດມາຈາກຄວາມກົວ, ຄວາມເບື່ອໜ່າຍ ຫຼື ມີຄວາມເຈັບປວດໃຈ. ເມື່ອຈິດໃຈຕ້ອງການຕໍ່ສູ້ກັບຄວາມຮູ້ສຶກນັ້ນ, ກໍຈະພະຍາຍາມປ່ຽນແປງ, ຊຶ່ງຕ້ອງໃຊ້ເວລາຍາວນານຈຶ່ງຈະເກີດຜົນ. ສິ່ງທີ່ຈະນຳຄວາມຄິດຂອງມະນຸດໄປສູ່ຄວາມຮູ້ສຶກວ່າຕ້ອງການປ່ຽນແປງເປັນຄົນໃໝ່ໄດ້ໃນທັນທີ ມັກອາໄສຂໍ້ມູນທີ່ໄດ້ຮັບມາຈາກຜູ້ອື່ນໃນສັງຄົມ ຫຼື ຈາກສິ່ງຮອບຕົວ ທີ່ຈະມາຊ່ວຍກະຕຸ້ນໃຫ້ເກີດຄວາມຮູ້ສຶກ ແລະ ອາລົມບາງຢ່າງ ຈົນເກີດສະພາວະທີ່ມີແຮງສູງສຸດທີ່ຈະນຳໄປສູ່ຄວາມປາດຖະໜາທີ່ຈະປ່ຽນແປງຄ່ະ. ເມື່ອເຮົາຄິດຢາກປ່ຽນ, ຖືວ່າເຮົາເລີ່ມຕົ້ນໄປແລ້ວ ໂດຍການປ່ຽນຄ່ານິຍົມພາຍໃນຕົວເອງ ໂດຍບໍ່ຕ້ອງສົນໃຈວ່າບັນຫາມັນຄືອະໄລ ຫຼື ເປັນຢ່າງໃດ, ມີຕົ້ນຕໍມາຈາກໃຫນ. ແຄ່ຮູ້ວ່າປັດຈຸບັນເຮົາມີຄວາມຕ້ອງການໃຫ້ຕົວເອງດີຂຶ້ນໃນເລື່ອງອະໄລ ກໍພຽງພໍແລ້ວທີ່ເຮົາຈະສາມາດປ່ຽນແປງໄປໃນທາງທີ່ດີຂຶ້ນ. ຖ້າເຊື່ອວ່າອະໄລຈະເກີດມັນກໍຕ້ອງເກີດ, ຊີວິດກໍຈະດຳເນີນໄປຕາມຍະຖາກຳ ຫຼື ໄປຕາມດວງ ທີ່ອາດຈະສຸກໆທຸກໆ, ມີໂຊກດີບ້າງ, ມີລຳບາກບ້າງ. ແຕ່ເມື່ອປ່ຽນແປງຄວາມຄິດວ່າຊີວິດຕ້ອງມີແຜນ, ກໍຈະກຳນົດອະນາຄົດຂອງຊີວິດໄດ້. ແມ້ເຮົາຈະໄມ່ສາມາດກຳນົດ, ບັງຄັບໃຫ້ທຸກສິ່ງຕ້ອງສົມບູນແບບ ຫຼື ອອກມາຢ່າງໃຈເຮົາຕ້ອງການໄດ້, ແຕ່ກໍຂໍໃຫ້ເຂົ້າໃຈ ແລະ ຮູ້ວ່າຂີດຈຳກັດຂອງຕົວເອງຢູ່ທີ່ໃຫນ. ແມ້ເຮົາຈະໄມ່ພະຍາຍາມຝືນທຳມະຊາດ, ແຕ່ກໍຕ້ອງໄມ່ໃຊ່ຄົນທໍ້ແທ້ ຫຼື ຍອມແພ້ອະໄລງ່າຍໆ. ທຸກສິ່ງ, ທຸກສະຖານະການ, ໄມ່ວ່າມັນຈະດີ ຫຼື ເລວພຽງໃດ, ດຽວມັນກໍປ່ຽນໄປ. ຈະຜິດພາດ, ລົ້ມເຫຼວ, ເຈັບປວດບ້າງໃນບາງຄັ້ງ ກໍເປັນເລື່ອງທຳມະດາຄ່ະ. ໄມ່ເຄີຍມີໃຄຫຼີກລ່ຽງໄດ້. ການຍອມຮັບຄວາມຈິງເປັນຄວາມກ້າຫານ. ເຖິງແມ້ຄວາມຈິງຈະເປັນສິ່ງທີ່ເຈັບປວດບ້າງ, ແຕ່ເຮົາຕ້ອງໄມ່ຍອມຮັບຄວາມພ່າຍແພ້ ຈົນໄມ່ກ້າທີ່ຈະເລີ່ມໃໝ່, ພຽງເພາະເວລາຂອງເຮົາ ແລະ ສິ່ງທີ່ດີທີ່ສຸດຍັງມາໄມ່ເຖິງ. ເມື່ອຄຸນຕັດສິນໃຈທີ່ຈະປ່ຽນແປງຕົນເອງແລ້ວ, ຂໍໃຫ້ຄຸນປະສົບຄວາມສຳເລັດກັບການປ່ຽນແປງ ສົມດັ່ງທີ່ຫວັງ ແລະ ຕັ້ງໃຈໄວ້ນະຄະ. ສະຫວັດດີຄ່ະ.